हेलो सांग मैंने मो मामा मचना कि मामा ओडिया ब्लॉग को आपण मैंने गोटे सारा स्वागत जनाऊँ। तो सांग मैंने सका उठिकिना ये मोर रोसे घर पाखर ब्लॉग स्टार्ट हो देखिपे ये प्रथम चाह बन दूसरी चाह बन सारे सांग मैंने ये देखो परिवा भी काटिकी रखी आउे सतुला बनैमी जह्नी आउ बैगण आलूर। तो ये आम चाह मोर होता मुझे ये बसई मैंने देदेकी मो चाटा एपटे सैड कर रखी देखो केमती मो झील ढालिकी आमती कर अल्प टे चाह बिस्कुट देती से बुड़े खाऊँ से तार मोर चाह एपटे पीऊँचे आ देखो केमती यम्मी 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 कौच तार जहाँ भी खाइब ना सांग मैंने से तार यम्मी यम्मी कह चाह खाओ बिस्कुट खाओ बुट खाओ जहाँ भी खाओ से कह यम्मी आउ देखो केमती से तार चाह बिस्कुट सका सका कले आम चाह पीऊ मैंने से चाह तो पीबनी खाली बिस्कुट भी एत खाइबन देखो दीटा जो बिस्कुट अच्छे जमा खाऊनी से गोटे बिस्कुट मात्र बुड़े बुड़े खाऊँ। तो चलन सांग देखते खुशी मार नाटकटा केमती चलती तार सका सका चा आउ कुटू किस खाच चा आउ कुटू ना खाई दियो पाठ पढ़ियो देखिए एम्मी कह दियोनी ए अन्न यम्मी। तो खुशी मार तो नखरामी चलता भर मोर घर कम सब बासी कम जी मैंने पोछा लुगा कचा ये सब सारे गाधा बाधा सारे ठाकुर पूजा ये आगर प्रथम मो आगर गाधे ठाकुर पूजा करदे मुझे आसिक एमती धूप देकी मोर आसीगली आसिकना मैंने देखो बाप जी खट पर बसिक खेल चलती आठ मोर आसीगली रोसे घर को ये तो आगुआ आसिकना जे जह्नी आलू तो देखी सकाଳେ परिवा काटी देती माने चाह बनला देखी से सी बनईदे आसिक कहले तू तो जा सेपटे कम करूँ आछापुछी कम गाधा पाधा कम सारू मुझे तरकारी बनई दूसरी देखो से केते सुंदर गोटे सतुला बनई एपटे मसूर डाली आलू सीझाई रखिंट आंबुल देकी बनईबी आबे मु खाली बास डालीटा छुंक देबार मत पड़ो आ सी कि भात आ सतुला बनई देते मुझे डालीटा बास छुंक देवी आ मसूर डाली आलू रे आंबुल पकई छुंक देले केते टेस्ट लगे तो जानते सेमती आज बनवा वर्षा तो बाहर काचिकी होची पूरा ये 20 दिन पाखापाखि सांग मैंने कंटिन्यू माने वर्षा दिन बंद ना पूरा कंटिन्यू हो डेली डेली होची आठी मु तो गाधे आसी तो मुझे सकाल भी खाई ना तो पूजा सारी आसली आसिकना ये गोटे आरिसा पिठा खाई दूसरी सांग मैंने ये आरिसा पिठा ना मो बो गाँव रु पठेला आ मुझे मझे भिडियो किसी दिन बंद कर देती माने बनाऊ नी ना से दिन भी मुझे नी से खाली आरिसा पिठा नुह बहुत सारा जिनस भी से देता आ शाढ़ी भी गोटे देती आपण मान सहित मुझे सेयार करी से शाढ़ी देखी केमती लगुच मत कहे आज भिडियो हो ना माने काली भिडियो हम जब टाइम पाई देखी आपण से शाढ़ीटा बहुत बढ़िया देखा आई पिठा मुझे खाईदेली टे सी भी सेमती सकाल ठार कि भी खाई ना गाधेक बार एपटे खाली से पिठा गोटे खाईदेकी सतुला बनाते भात बनाते डाली भी सीझे रखी मु मोर पिठाटा खाईदेली खाईदेना ये डालीटा को छुंक देदेवी आज ना सांग मैंने बहुत जल्दी भी माने रोसे सरीगला आ साधा तो बास कि ना डाली आ सतुला बनी भात गोटे माने आलू देवी कि ना मुझे जानी कही दवापाई मु तो सी बसई ना भात सी बनई देख मुझे जानी ना भात खोला जना पड़ो आलू देती कि ना आदि आलू चटणी आउ सतुला डाली आदि न देते ना तो ये जल्दी जेहेतु रोसे ही सकाल कि भी खाई नथिलु ना खुशी माँ को तो खईदेली बनईकी माने सुजी बनईकी खईदेली आमे किसी खाई नथिलु दीज खाली आरिसा पिठा खाई रही कहली जमी आठी खाईदेलु जल्दी देखते जल्दी जेहेतु खाई ना जल्दी खाई रेस्ट नहीं ना उठला एत जोर भोक लगे बेले उठला सांग मैंने सतरे क्या भोक लगे मत कमेंट कर मत तो बहुत जोर से भोक लगे जो दिन जब टी 12:30 टाइम कि गोटे टाइम पाखर खाई ना आउ 4टा बेल उठला बेलू मत एत जोर से भोक लगे सी भी कहले मैगी बना भली खेलिया जीवे ना बनईदे सी भी खाई आमे भी खाइबू आ खुशी माँ तो तार मैगी माने भल लगे खायापी कि मुझे दिएनि कहीं से गिड़ी पकाए गोटा गोटा ना मुझे एमती चामच पूरा टिकी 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 खंड खंड करके दिए खाइबा ये मोर मैगी देखो केते सुंदर रेडी है आम खाईदेलु खाई सारा से भली खेलिया पलि गले आ मु खुशी माँ को ये रेडी कर दूसरी बाहर को लेकिन जी बुलायापी सेपटे दांड को
ଆଉ ତାକୁ ଏଠି ଟିକେ ମାନେ କଳା ଫଳା ଲଗେଇ ଦେଉଛି। କଳା ତ ସେ ଲଗେଇଥିଲା ଦ୍ୱିପହରେ, ଆଉ ଖାଲି ତାକୁ ଟିକେ ତେଲ ଆଉ ପାଉଡ଼ର ଲଗେଇ ଦେଉଛି। ଆଉ ସାଙ୍ଗମାନେ ଆଉ ଦେଖନ୍ତୁ ଘରର ଅବସ୍ଥା ତ କେମିତି ଟିକେ ଦେଖିପାରୁଥିବେ। ଆଉ ଜାଣିଛନ୍ତି ତ ବାହାରେ ଯେମିତି ବର୍ଷା ହେଉଛି, ଆଉ ଛାତକୁ ତ ଜମା ବି ଯାଇ ହେଉନି ଲୁଗା ନେଇକି। ସो ଏମିତି ବି ମୁଁ ଖରା ଯେ କରୁଥିଲା ଛାତକୁ ଜମା ଯାଇନି, ଘର ଭିତରେ ଏକା ଶୁଖାଏ। ଆଉ ଏବେ ତ ଛାଡ଼ ବର୍ଷା ହେଉଛି, ଆଉ ବର୍ଷାରେ କେମିତି କ'ଣ ଲୁଗା ଶୁଖାଇବ ସାଙ୍ଗମାନେ। ଏଇ ବର୍ଷା ଦିନ ହେଲା ମାନେ ନା ପ୍ରାୟ ଭାବୁଛି ସମସ୍ତଙ୍କର ଏଇ ଲୁଗା ଶୁଖା ପ୍ରୋବ୍ଲେମଟା ହିଁ ହୁଏ, ଏକା ମୋରି ନୁହେଁ। ଆଉ ଦେଖିପାରୁଥିବେ ଘର ସାରା ହିଁ ଲୁଗା ପୁରା ଛିନି ବିଛିନି ହେଇକି ଶୁଖା ହେଇଛି। ପୁରା 5-6ଟା ତାର ମୁଁ ବାନ୍ଧିଛି, ପୁରା 5-6ଟା ତାର ଏକା ଫୁଲ୍ ହେଇଯାଉଛି ପୁରା। ଆଉ ଦେଖନ୍ତୁ ଖୁସିମାକୁ ସେଇଠି ରେଡ଼ି କରିକିନା ତାକୁ ସେଇଠି ବସେଇ ଦେଇ ଆସିଲି ଟିକେ ବୁଟ ଦେଇକି। ଆଉ ମୁଁ ଏଇଠି ଟିକେ ବାସନଟା ଧୋଇ ଦେଉଛି ଫଟାଫଟ, ବାସନ ଧୋଇବି ଆଉ ଝାଡ଼ୁ ଲଗେଇବି, ଆଉ ତାପରେ ନେଇକି ଯିବି ତାକୁ ବୁଲିବାକୁ। ଏବେ ନା 5ଟା 45 ଟାଇମ୍ ହେଇଛି ନା, ଆଉ ସନ୍ଧ୍ୟା ବାଜିବାକୁ ତ ବହୁତ ଲେଟ୍ ଅଛି। ଏଠି ତ 7ଟା ପାଖାପାଖି ହେଇଯାଉଛି ନା ସାଙ୍ଗମାନେ ସନ୍ଧ୍ୟା ବାଜିଲା ବେଳକୁ। ଆଉ ସେତିକି ସମୟ ତାକୁ ଟିକେ ବୁଲେଇ ଆଣିବି। ଆଉ ବାହାରକୁ ନଗଲା ବେଳକୁ ସେ ତ ପୁରା ଚିଡ଼ି ଯାଉଛି। ଆଉ ଭାଉଜ ଯେତେବେଳେ ଯିବେ ନା ଏପଟେ ମାନେ ଦୁଆର ମୁହଁ ଦେଇ ସେପଟେ ମାନେ ବାହାରକୁ, ଆଉ ସେ ଦେଖିନବ ତା ମାଇଁ ଗଲା ମାନେ ନା ସେ ଖାଲି କହିବ କି ଚାଲ ଚାଲ ବୋଲି, ମା ଚାଲ ବୋଲି ଏମିତି କହିବ। ମୁଁ ତାକୁ ସେଇଠି ବୁଟ ଦେଇକି ବସେଇ ଦେଇ ଆସିଲି, ତେଲରେ ମାରି ଦେଇକି ତା ମୁଣ୍ଡ ଫୁଣ୍ଡ କୁଣ୍ଡେଇ ତାକୁ ବସେଇ ଦେଇଛି ବୁଟ ଦେଇକି। ଆଉ ମୁଁ କହିଲି ଏପଟେ ଟିକେ ମୁଁ ବାସନ ଧୋଇଦିଏ, କାହିଁକିନା ଆଙ୍କ ନାଇଟ୍ ଡ୍ୟୁଟି ଅଛି ନା। ଆଉ ଏଇସବୁ କାମ ସାରିକି ଯଦି ନ ଯିବି, ଆଉ ଆସିକି ତାକୁ ବୁଲେଇକି ଆସିଲା ପରେ ମୋତେ ପୁଣି ହଡ଼ବଡ଼ି ବଡ଼ବଡ଼ି ହେଇଯିବ, ହଡ଼ବଡ଼ି ହେଇଯିବ ତାକୁ କାମ କରିବା ପାଇଁ, ମାନେ ରୋଷେଇ କରିବା ପାଇଁ। ତ ଦେଖନ୍ତୁ ସେ କେମିତି ସାଙ୍ଗେ ସାଙ୍ଗେ ଏଠି ସାଙ୍ଗମାନେ ଦେଖେଇଥିଲି ନା, ଏବଂ ମୁଁ ତାକୁ ପୁରା ରେଡ଼ି କରିକି ଡ୍ରେସ୍ ପଟା ପିନ୍ଧେଇକି ବସେଇଥିଲି। ଆଉ ସାଙ୍ଗେ ସାଙ୍ଗେ ମୁଁ ବାସନ ଧୋଇବା ଭିତରେ ସେ ଗୁଗୁ କରିଦେଲା, ତାକୁ ପୁଣି ଡ୍ରେସ୍ ଚେଞ୍ଜ କରିବାକୁ ପଡ଼ିଲା। ଆଉ ଏମିତି ଦିନ ସାରାରେ କେତେ ଯେ ତାର ଡ୍ରେସ୍ ଚେଞ୍ଜ ହେଉଛି। ଆଉ ସହଜେ ତ ବର୍ଷା ହେଉଛି ବାହାରେ, ଲୁଗା ଶୁଖୁନି ଜମା ବି। ତାପରେ ବି ନା ଛୁଆ ମାନେ ଦେଖନ୍ତୁ କେମିତି ହଇରାଣ କରୁଛି। ସାଙ୍ଗେ ସାଙ୍ଗେ ପୁଣି ସେ ଗୁଗୁ କଲା, ତାକୁ ସଫା କରିକି ଆଉ ପୁଣି ତାକୁ ଡ୍ରେସ୍ ଚେଞ୍ଜ କରି ଆଉ ଗୋଟେ ତାକୁ ପ୍ୟାଣ୍ଟ ପିନ୍ଧେଇଛି। ଏବେ ଆସିକି ଦେଖନ୍ତୁ ଆଉ କାମ ସାରତେ ସାରତେ 6ଟା 10 ହେଇଗଲାଣି, ମାନେ 5ଟା 45ରୁ ମୁଁ କାମ ସବୁ ଷ୍ଟାର୍ଟ କରିଥିଲି। ଏବେ 6ଟା 10 ହେଇଗଲାଣି। ଏବେ ଖାଲି ଝାଡ଼ୁ ଦେବାଟା ମୋର ବାକି ଅଛି, ଆଉ ଏଇଠି ଝାଡ଼ୁ ଦେବି। ଆଉ ଦେଖନ୍ତୁ ସାଙ୍ଗମାନେ ପୋଛାକୁ ବି ମୋତେ ଘରେ ହିଁ ଶୁଖେଇବାକୁ ପଡ଼ୁଛି। ପୋଛା ବି ଜମା ଠିକ୍ ସେ ଶୁଖୁନି, ପୁରା ଉଦା ଉଦା ହେଇକି ରହୁଛି। ଆଉ ତାକୁ ସେଇ ପଙ୍ଖାରେ ଏଇଠି ମୁଁ ଘରେ ମାନେ ଦୌଡ଼ିରେ ଟାଙ୍ଗି ଦେଉଛି। ଆଉ ଏଇଠି ମୁଁ ଝାଡ଼ୁ ଲଗେଇ ଦେଇକି ଆଉ ତାକୁ ଟିକେ ବାହାରକୁ ନେଇକି ଯିବି ବୋଲି। ଆଉ ସେନା ପୁରା ବିରକ୍ତ ହେଇଗଲାଣି ଯେ ଏତେ ଏଇଠି ବସି ବସିକି। ଆଉ କ'ଣ କରିବା, ଆଉ ମାନେ ଛୋଟ ଛୁଆଟା ନା, ତାକୁ ଟିକେ ଖେଳା ବୁଲା ନିହାତି ଦରକାର। ଆଉ ମୋ କାମ ମୁଁ ସାରିଲେ ସିନା ତାକୁ ନେଇକି ଯିମି ବାହାରକୁ। ଆଉ ସାଙ୍ଗମାନେ ଦେଖନ୍ତୁ ମୋର ଏଇଠି କାମ ବି ସରିଗଲା। ଆଉ ତାକୁ ବାହାରକୁ ମାନେ ଟିକେ ଖାଲି ଆମ ଗେଟ୍ ପହଞ୍ଚିଗଲା ମାନେ ତା ମନ ଏତେ ଖୁସି। ଆଉ ଏଇ ଦାଣ୍ଡରେ ଆଣିକି ଛାଡ଼ିଦେଲା ମାନେ ସେ ଦେଖନ୍ତୁ ମାନେ ଏତେ କାଦୁଅ ହେଇଛି ବର୍ଷା ହେଇକି, ତଥାପି ସେ କାଦୁଅକୁ ଖାତିର କରୁନି। ଆଉ ଏଇ ଦାଣ୍ଡଟା ପୁରା ଏତେ ଦେଖିପାରୁଥିବେ କେମିତି ଶିଉଳି ଶିଉଳି ହେଇଯାଇଛି ବର୍ଷାରେ। ଆଉ ମୋତେ ତ ସେ ଚାଲୁଛି ନା ସେ ଗୁଟି ଗୁଟି, ଆଉ ମୋତେ ଡର ଏକ ମାଣ୍ଡୁଛି ତାକୁ ମାନେ ଖସରି ପଡ଼ିବ କ'ଣ କରିକି। ଆଉ ତାକୁ ବେଶୀ ସମୟ ସେ ଦାଣ୍ଡରେ ଛାଡ଼ିଲେନି, ମୋତେ ଡର ମାଡ଼ୁଥିଲା କେମିତି ଶିଉଳି ହେଇଛି ବୋଲି। ତାକୁ ରୁମ୍କୁ ସାଙ୍ଗମାନେ ନେଇ ଆସିଲି, ମୁଁ ଚାଲ ରୁମ୍ରେ ଖେଳିବୁ। ଆଉ ଦେଖନ୍ତୁ ତାର ବ୍ୟାଟ୍ ବଲ୍ ମାନେ ଖେଳିବା ଷ୍ଟାର୍ଟ କରିଦେଇଛି। ତ ତାର ଏଇଠି ଏମିତି ଖେଳକୁଦ ଭିତରେ ନା ମୋର ସେପଟେ ରୋଷେଇ ବି ସରିଯାଇଥିଲା। ଆଉ ସେ ନେଇକି ପଳେଇ ଯାଇଥିଲେ ତାଙ୍କ ନାଇଟ୍ ଡ୍ୟୁଟି ଯେମିତି କହୁଥିଲି, ତ ସେଥିପାଇଁ ସେ ନେଇକି ପଳେଇଗଲେ। ତାପରେ ମୁଁ ଏଇଠି ଖୁସିମାକୁ ଖୁଆଇଦେଲି ପୁଣି ରାତିର ଖାଇବା, ତାର ଗୁଣ୍ଡ ଛତୁଆ ଗୁଣ୍ଡ ତାକୁ ଏଠି ମୁଁ ଖୁଆଇ ଦେଉଛି। ଆଉ ରାତିରେ ନା ମୁଁ ସୋୟାବିନ୍ ଆଳୁ ତରକାରୀ ଆଉ ଭାତ ବାସ ବନେଇ ଦେଇଥିଲି। ଆଉ ରାତିର ରୋଷେଇରେ ମୁଁ କିଛି ଭିଡ଼ିଓ ବନେଇନି ସାଙ୍ଗମାନେ, ଆଉ କ'ଣ କ'ଣ ସେଇ ତାକେ ବନେଇବି ଭାବିକି ରୋଷେଇର ଭିଡ଼ିଓ ଖାଲି। ଆଉ ତାପରେ ଦେଖ ସେଇଥିପାଇଁ କିଛି ବନେଇଲେନି। ଆଉ ଏଠି ମୁଁ ଖୁସିମାକୁ ଖୁଆଇ ଦେଉଛି ଛତୁଆ ଗୁଣ୍ଡ, ଖୁଆଇ ସାରିଲା ପରେ ପୁଣି ମୁଁ ତାକୁ ଖୁଆଇବି। ଆଉ ତାକୁ ମୁଁ ଆଗ ଖୁଆଇଦିଏ, ମାନେ ଯେଉଁଦିନ ଭାତ ସେ ଖାଏ ମୋ ସହିତ, ତ ସାଙ୍ଗରେ ଆମେ ମା ଝିଅ ଖାଉ। ନହେଲେ ତାର ଯଦି ସୁଜି କି ଛତୁଆ ଗୁଣ୍ଡ ଖାଇବାର ଥାଏ ନା, ମୁଁ ତାକୁ ଆଗ ଖୁଆଇଦିଏ। ଆଉ ଦେଖନ୍ତୁ ଛତୁଆ ଗୁଣ୍ଡ କେମିତି ଢାଳି ଦେଇଛି ସାଇଡ଼ରେ ଦେଖିପାରୁଥିବେ ସାଙ୍ଗମାନେ। ଆଜି ତ ମୋର ଦିନ ଏମିତି ଥିଲା। ଆଉ ଆପଣମାନଙ୍କ ସହିତ ତ ମୋର ଦିନ ସାରାର ଆମ ମା ଝିଅଙ୍କର ମଜାମସ୍ତି ମୁଁ ସବୁକିଛି ସେୟାର କରୁଛି। କେମିତି ଲାଗୁଛି କମେଣ୍ଟରେ ନିହାତି ଜଣାଇବେ। ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକୁ ସବସ୍କ୍ରାଇବ୍